ଚିଡ଼ିଆଖାନା ଖୁଲସି, ବହୁତ ଗୁଡ଼େ ବିରାଟ ଜଙ୍ଗଲ ଏରିଆ ନେଇକରି, ବାଘ, ଭାଲୁ, ସବୁ ପ୍ରକାର ପକ୍ଷୀ, ପଶୁ ରଖିକରି ଆଉ ଖୁଲସି ଆଉ 1000 ଟଙ୍କା ଟିକେଟ ରଖସି ତାର। 1000 ଟଙ୍କା ଟିକେଟ କିହେ ଦେଖି ନାଇଁ ଯାଏ। ତାରୁ କିଛି କିହେ ନାଇଁ ଗଲା ପରେ ଫେର୍ ସେଟା 500 ଟଙ୍କା କରିଦେସି, ଫେର୍ କିହେ ଦେଖି ନାଇଁ ଯାନ୍। ଲାଷ୍ଟକେ ସେ 100 ଟଙ୍କା ଦେଲାସି, ଲୋକ୍ କିହେ ନାଇଁ ଯାନ୍ ଦେଖି। ଲାଷ୍ଟକେ ଫ୍ରି କରିଦେସି। ଆମେ ତ ଭାରତ ଦେଶର ଲୋକ୍, ଆମେ ଭାରତ ଦେଶର ଲୋକ୍ ହଉଁ, ଫ୍ରି ଖାଇବାରେ ମାହିର ହଉଁ। ଫ୍ରି ପାଇଲେ ଆମେ ଭୋଟ ବି ଦେସୁଁ। ସବ୍ ଫ୍ରି ହେଇଗଲା କି ହଜାର ହଜାର ଲୋକ୍ ଜୁ ଭିତରେ, ଚିଡ଼ିଆଖାନା ଭିତରେ ହଜାର ହଜାର ଲୋକ୍। ଇଟା ବିଜନେସ୍ ଟେକ୍ନିକ୍ ଥିଲା ତାର, ବିଜନେସ୍ ଟେକ୍ନିକ୍। ହଜାର ହଜାର ଲୋକ୍ ଯେତେବେଳେ ଢୁକଲେ ଭିତରକେ, ମାଇକରେ ଘୋଷଣା କରିଦିଆଯାଇସି ଯେ ବାଘ ଗୋଟେ ଯନ୍ତା ଭିତରୁ ବାହାରି ଯାଇଛେ। ଏଥର ଦେଖ ଜୀବନର ଡର, ସବ୍ ପଲାଲେ, କିଏ ଜାଣେ। ଦୌଡ଼ିଲେ, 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 ଦେଖିଲେ ଗେଟ୍ ପଡ଼ିଛେ, ତାଲା ଦିଆ ହେଇଛେ, ଆଉ ଗେଟ୍ ନ ଲେଖା ହେଇଛେ, ବାହାରିବାର ଫିସ୍ 2000 ଟଙ୍କା। ବେଟେ ଯିବ କାହିଁ ଆଉ, ମାଫି ତ ଖାଇଛ। ହେନ୍ତା ଗୁଟେ ଜିନିଷଟେ ଅଛେ, ହେନ୍ତା ନିଶା ଗୁଟେ ଆମକୁ ଦିଆ ହେଇଛେ। ସେ ନିଶାକେ ପହଲା ସେ ଆମର ଦେଶର ଗୁଟେ ଠକ୍ ଚୋର୍ ନାଇଁ ବୋଲେ ହୋ, ବିଜନେସ୍ ମ୍ୟାନ୍ ବୋଲସନ୍, ବୁଝିଲେ କି? ମୁକେଶ ଅମ୍ବାନୀ ଆମକୁ ଫ୍ରି ନିଶା ଦେଇଦେଲେ। ସର୍ କରୁନ୍, ଜିଓ ଯେତେବେଲେ ଆଏଲା, ବରଷ ବରଷ ଫ୍ରି। ଛୁଆନୁ ବୁଢ଼ା ତକ୍ ପାଗଲ ହେଇଗଲେ, ଯିଏ ହେଲେ ଖାଲି ରେତୁଛନ୍ ଯେ, ରେତୁଛନ୍ ଯେ, ରେତୁଛନ୍। ଅଭ୍ୟାସ କରିଦେଲେ 2-3 ବରଷ, ଆଉ ତାହାରୁ ବେଟା ଦେ ରେଟ୍ କଷିନେ, ଇହାଦେ ଆମେ ପଇସା ଦଉଛୁ ସବୁ। ଏଟା ସେ ଚିଡ଼ିଆଖାନା ଏ, ସେଟା ହଉଛି ଜିଓ। ଏଟା ତ ଜିଓ ନୁହେଁ ବେଟା, ମର ଏ। ଆମକୁ ସମକୁ ମାରିଦେଲା। ବାବୁ କେନ ଥିଲୁ ରେ ଜିଓ? ବାବୁ କେନ ଥିଲୁ ରେ ଜିଓ? ଆଇଲୁ କହେଲୁ ଫ୍ରି ଦଉଛେ ମୁଇଁ ମୋର୍ ରସକେ, ଡୁଗ ଡୁଗ କରି, ଡୁଗ ଡୁଗ କରି, ଡୁଗ ଡୁଗ କରି ପିଓ। ବାବୁ କେନ ଥିଲୁ ରେ ଜିଓ? ଆରେ ଫ୍ରି ଆଏ ବୋଲି କହେଲୁ ତୁଇ, ଫ୍ରି ଆଏ ବୋଲି କହେଲୁ ତୁଇ, ଢୋକ ଢୋକ କରି ଦେଲୁ ତ ପି। ଏନ୍ତା ବତରେ ଫସାଲେ ଫସା, ବନେ ପରପସ୍ ଲାଗାଲା ନିଶା, ପି କରି ଆମେ ଢୋଲ, ଶଲା ଦେଶୀ ଚିକେନ ବୋଲି ଖାଇଲା ବେଲକେ ତୁଇ ଫସ୍କା ଆଲୁ ଝୋଲ। ଇତାର ରିଟର୍ନ କିଛି ନାଇଁ, ଆମେ ସବ୍ ବୁଝା ହେଇଯାଇଛୁ, କିନ୍ତୁ ରିଟର୍ନ କିଛି ନାଇଁ। ଖାଲି ପାଗଲ ହେମା, ଆଉ ଏଥି ମରମା, ରେତି ରେତି ଆଙ୍ଗ୍ଠି ଛିଡ଼ି ବି ଯିବା, ଲୋକ୍ ବରୋଗିଆ ବି ବଲି ପାରନ୍। ହଁ, ଏଟା ବଲି ପାରନ୍। ଧନ୍ୟ ହୋ ମୁକେଶ ଅମ୍ବାନୀ, ଧନ୍ୟ ହୋ ମୁକେଶ ଅମ୍ବାନୀ, ତୁମାର ନିଶା ଥିକେ ଦିନି ଦମ୍। ଧନ୍ୟ ହୋ ମୁକେଶ ଅମ୍ବାନୀ, ତୁମାର ନିଶା ଥିକେ ଦିନି ଦମ୍। ଆର୍ ବିଜୟ ମାଲ୍ୟାର ନିଶା କିଛି ନୁହେଁ, ହ୍ୱିସ୍କି, ବ୍ରାଣ୍ଡି, ରମ୍। ବିଜୟ ମାଲ୍ୟା ଆମର୍ ଦେଶର ବଡ଼ ମଦ ଦୁକାନ ବାଲା, ଯେ ଫେରାର ହେଇଯାଇଛେ ଇଂଲଣ୍ଡକେ, 9000 କୋଟି ନେଇକରି ବିଜୟ ମାଲ୍ୟା ପଲେଇ ଗଲା। ସେ ତାର ସବୁଥିରୁ ବଡ଼ ମଦ ଦୁକାନ ଥିଲା ଆମର୍ ଦେଶରେ, ବାଙ୍ଗାଲୋରରେ। ସେ 9000 ନେଇକରି ପଲେଇ, ସେନ ଆରେଷ୍ଟ କରାହେଲା ତାହାକେ, ତାର ନାଁରେ କେସ୍ ଚଲଲା। ଓକିଲ କହେଲା, ତୁଇ ଇଣ୍ଡିଆକେ ଲୁଟିକରି ପଲେଇଛୁ। ହଁ ଆଜ୍ଞା, ମୁଇଁ ତ 9000 କୋଟି ଲୁଟିକରି ପଲେଇ ଆଇଛେଁ, ତୁମେ ତ 200 ବରଷ ସବୁ ଲୁଟିଥିଲ ବଏଲା। ବେଲେ ତୁଇ ବି ଲୁଟେରା, ଆମେ ବି ଲୁଟେରା, ଭାଇ ଭାଇ, ଜାମିନ ମଞ୍ଜୁର, ଯା ବଏଲେ, ତାକେ ଛାଡ଼ିଦେଲେ। ସୋ ବିଜୟ ମାଲ୍ୟା ନିଶା କିଛି ନୁହେଁ, ହ୍ୱିସ୍କି, ବ୍ରାଣ୍ଡି, ରମ୍। ଆର୍ ହ୍ୱିସ୍କି, ବ୍ରାଣ୍ଡି, ରମ୍ ନିଶା ଥି ତ ବଡ଼ ମାନେ ହେସନ୍ ଘାଣ୍ଟି। ହ୍ୱିସ୍କି, ବ୍ରାଣ୍ଡି, ରମ୍ ନିଶା ଥି ତ ବଡ଼ ମାନେ ହେସନ୍ ଘାଣ୍ଟି। ଆର୍ ଦେଖ ତ ତୁମର ନିଶା ଥି ଘାଣ୍ଟି ହଉଛେ, କାଏଲ୍ ଜନମ ହେଲା ଚାଣ୍ଟି, କାଏଲ୍ ଜନମ ହେଲା ଚାଣ୍ଟି। ବର୍ଷକିଆ ଛୁଆକେ ବି ମା ମୋବାଇଲ ଧରେଇ ଦଉଛେ, ଆର୍ ସେ ଛୁଆ ସେଥି ଉସତ୍। ତାର ଛୁଆର ଆଁଖ୍ ଫୁଟି ଯିବା, ଏ ସବ୍ ନାଇନ। କିନ୍ତୁ ମା ଧରେଇ ଦଉଛେ, ମା ମାନେ ବି ବହୁତ ଜିମ୍ମେଦାର ନାଇଁ ଥିଲେ। ତମର ନିଶା ଥି ଘାଣ୍ଟି ହଉଛେ, କାଏଲ୍ ଜନମ କଲା ଚାଣ୍ଟି। ମଦ ନିଶା ବଡ଼ ନିଶା ନୁହେଁ ଭାଇ, ଠିକ୍ ହେ। ମାନିନୀ ଆରେ ବୋଲେ ଶୁନ, ମଦ ଖରାପ ବୋଲୁଥିଲେ। ମଦ ନିଶା ବଡ଼ ନିଶା ନୁହେଁ ଭାଇ, ହେଲେ ସମକୁ କରସି ମେଲ୍। ମଦ ନିଶା ସମକୁ ମେଲ୍ କରସି, ସମକୁ ଏକ କରସି। ଭାଟି ନ ଧନୀ ଗରୀବ ସବ୍ ସମାନ। ଅମିତାଭ ବଚ୍ଚନର ବାପା ବି ଲେଖିଛନ୍, ହରିବଂଶ ରାୟ ବଚ୍ଚନ, ମଧୁଶାଲାରେ। ମଦ ଭାଟିରେ ସବ୍ ସମାନ। କେନ୍ଟା ହିନ୍ଦୁ ମୁସଲମାନ କିଛି ନାଇନ। ମଦ ଭାଟି ନ ସମସ୍ତେ ସମାନ। ମଦ ନିଶା କରସି ମେଲ୍, ଆର୍ ତୋର୍ ନିଶାଟା ଅଲଗା କରସି। ବିଲକୁଲ ଆଏ ଫେଲ୍, ବିଲକୁଲ ଆଏ ଫେଲ୍। ମୋବାଇଲ ଆମକୁ ଅଲଗା ଅଲଗା କରି ଦଉଛେ। ସମସ୍ତଙ୍କୁ ଅଲଗା ଅଲଗା କରିଦଉଛେ। ସବ୍ ସେ ଗୁଟେ କୋଠିନ, ସେ ଗୁଟେ କୋଠିନ, ଆର୍ ମୋବାଇଲ ଦେଖୁଛନ୍ ଯେ, ଦେଖୁଛନ୍ ଯେ, ଦେଖୁଛନ୍ ନ। କାହାରି ଉସ୍ତାଦ ନାଇନ। ଆରେ କାଏଁ ଭଲ୍ ମନ୍ଦ, କାଏଁ ଭଲ୍ ମନ୍ଦ, କାଏଁ କଥାବାର୍ତ୍ତା? ମୋବାଇଲେ ସଭେ ବିଜି। ଆଉ ମୋବାଇଲ ଯୋଉଟା ଆମର୍ ସଙ୍ଗର ସମ୍ପର୍କ ଗଲାନ ହଜି, ଆମର୍ ସଙ୍ଗର ସମ୍ପର୍କ ଗଲାନ ହଜି। ଆମେ ଆମର୍ ସମ୍ପର୍କକେ ହଜେଇ ଦେଲାନ। କିନ୍ତୁ ମଦଟା ମେଲ୍ କରସି। ସାଙ୍ଗ ପାସ୍ ହେଲା, ଚାଲ୍ ପିମା, ଫେଲ୍ ହେଲା, ଚାଲ୍ ପିମା। ମତେ ଜର ଦିନ ଛାଡ଼ିଛେ, ଚାଲ୍ ପିମା। ଇଟା ଜୁଡ଼ାସି, ଖରାପ ଜିନିଷ ହେ, ଲେକିନ୍ ଜୁଡ଼ାସି ନାଇଁ। ମୋବାଇଲ ତାନ ଆର୍ ଭୟଙ୍କର ନିଶା ହେ। ଏ ନିଶା ଥି ଆମେ ସମସ୍ତେ ପାଗଲ ହେଇଗଲାନ। ଆରେ ମା ବୁଆ ଅଛନ୍ ତାକର୍ କୁଠିନ, ମା ବୁଆ ଅଛନ୍ ତାକର୍ କୁଠିନ, ମୋବାଇଲ ଅଛେ ହାତେ, ଆର୍ ମୋବାଇଲ ଧରି ପଢ଼ା ଘରେ ଜୁଆନ ପୁଅ ଅଛେ ଛାତେ। ଦେଖ, ମା ବୁଆ ଲାଗିଛନ୍, ଆର୍ ଟୁକେଲ୍ ପିଲା କାଣା କରୁଛନ୍, କାହାରି ସୋର୍ ନାଇଁ। କିଏ କା ସାଙ୍ଗେ ଚାଟିଂ କରୁଛେ, ସୋର୍ ନାଇଁ ପାଇବାର। ସେ ଟୁକେଲ୍ କେନ୍କେ ଗୁଟେ କରୁଥିବା ଚାଟିଂ, ସେ ପିଲା ଗୁଟେ କା ସାଙ୍ଗେ କଥା ହଉଥିବା, ଆଉ ମା ବୁଆ ଏଣେ ଲଟକିଛନ୍। ଇ ମୋବାଇଲ ସବୁ ବରବାଦ କରିଦେଲାନ। ଆମେ ନିଜର ଜାଗାନ ବସୁଛୁ, ଦେଖ, ମା ବୁଆ ଅଫିସନୁ ଆଉଛନ୍, ଦୁହି ଲୋକ ଚାକରିଆ, ଦୁହେ ଗୁଟେ ଗୁଟେ ଫୋନ୍ ନେଇକରି ବସୁଛନ୍, କିଏ କା ସାଙ୍ଗେ କଥାବାର୍ତ୍ତା ବି ନାଇଁ ହେବା। ଇ ମୋବାଇଲ ଆମକୁ ଏତ୍କି ଦୂର କରିଦେଲାନ, ମୋବାଇଲ ଲାଗି ଆମେ ପଟେ କଥାବାର୍ତ୍ତା ବି ନାଇଁ ହେବା। ତ ଇଟାର ନିଶା, ଇ ନିଶାନୁ ଆର୍ ବଡ଼ ନିଶା କେନ୍ଟା ଅଛେ? ମଦକେ ଖରାପ ହେ ବୋଲସନ୍, ହଁ ଭାଇ, ଖରାପ ହେ। ଆରେ ଭାଇ, ଭଲ୍ ଖରାପ ମୁଇଁ ବତେଇ ଦଉଛେଁ, ଖରାପ କେନ୍ତି କରି ହେ। ମୁଇଁ ପେଟେ ମଦ ପିଇଛେଁ, ଆରାମ ସେ ଢଲ୍ ତେଲ୍ ଯାଉଛେଁ, ଦାନା ଖାଏ ତେଲ୍। ଇନୁ ସୁବ୍ରତ ଦେଖ ସାଙ୍ଗେ ଠିଆ ଅଛେ ତୋରାଜି। ହେ, ହେ, ଦେଖ ତ ହେ, ହେ ବବି, କେନ୍ତା ପିଇଛେ ଦେଖ ତ ବୋ, କାଲ୍ ନାଲି ନ ପଡ଼ିଥିଲା ବୋ, ହେଟା ଲୋକ୍ ଉଠେଇ ନେଇଥିଲେ ବୋ। ଆରେ ଭାଇ, ମୁଇଁ ମଦ ପିଇଛେଁ, ମୋର୍ ନୁକସାନ କରୁଛେଁ, ମୁଇଁ ପିଇତେ ଗାନା ଗାଇତେ ଯାଉଛେଁ, ମୁଇଁ କାହାରି ଚୁପରା ନାଇଁ କୁଟବାର୍, ମୁଇଁ ଭଲ୍ ଲୋକ୍ ଆଏ କି ତୁଇ ଚୁପରା କୁଟୁଛେ, ମାନେ ଭଲ୍ ଲୋକ୍ ଆଏ ହୋ? ହେଁ? ନାଇଁ କୁଟ, ମୁଇଁ ଜାନିଛେଁ, ତୁମେ ମଦ ଛିଅ ନାଇଁ ହୋ, ଖାଲି ପିଇନେସ। ମୋବାଇଲ, ସମସ୍ତଙ୍କର ହାତେ ମୋବାଇଲ। ସାରା ଆଜକାଲ ଆଶ୍ଚର୍ଯ୍ୟ ହେଇଯିବ। ଡେଣା ଶ୍ୱଶୁରକେ ଭାଇବ ପଠଉଛେ ଫ୍ରେଣ୍ଡ ରିକ୍ୱେଷ୍ଟ। ହଁ, ଡେଢ଼ ଶ୍ୱଶୁର ଆକ୍ସେପ୍ଟ କରୁଛେ। ଆର ଦିନ ଭାଇବ ଫଟୋ ଛାଡୁଛେ। ଡେଢ଼ ଶ୍ୱଶୁର "ହେଲୋ, ହାଇ, ବ୍ୟୁଟିଫୁଲ" ଲେଖୁଛେ। ସେ ଫେର୍ "thank you" ଲେଖୁଛେ। ଇଟା ହେ ମୋବାଇଲ। ଆମର ସମ୍ପର୍କ, ପରିବାର, ସଂସ୍କୃତି, ପରମ୍ପରାକେ ସବୁ ଖାଇଛେ ବେଲେ ଜିଓ ଖାଇଛେ ପହେଲା, ଜିଓ। ତାପରେ ବାକିଟା ମାନେ ସବୁ ମୋବାଇଲ, ସବୁ ଡାଟା ରେସ୍ପନ୍ସିବଲ, କିନ୍ତୁ ଜିଓ ପହେଲା ଆମକୁ ଇ ମଦ ପିଏଇଛେ। ତ ଯେ ମଦ ପିଇଛେ ତାକେ ଭଲ୍ ବୋଲସି ମୁଇଁ, ଆର୍ ଯେ ଇ ନିଶା, ଇ ମୋବାଇଲ ନିଶା ଯେ ପାଗଲ ଅଛେ, ବଡ଼ ନିଶା କରେ, ମଦ ବି ଖରାପ। ମୁଇଁ ସୁବ୍ରତକେ କାଁ ବୋଲମି, ଯଦି ମଦ ପିଇକି ଯାଉଛେ ବେଲେ? ଆରେ ଢଲି ଢଲି ଯିମି ରାସ୍ତା ଉପରେ ମୁଇଁ ହିଟି ନାଇଁ ପଡ଼ି। ଢିଲ୍ ମାଟ୍ କାଟ ପଥର ଗଲାଦି କେଭେ ନାଇଁ ଗଡ଼ଗଡ଼ି। ମଦ ପିଇକିରି କାହା ସାଙ୍ଗେ ମୁଇଁ ଝଗଡ଼ା କରିଛେଁ କହ? ଗୁଟେ କଥା ଖାଲି ପିଇଦେଲେ ଟିକେ ବାସୁଥିସି ମହ ମହ ମହ। ଆରେ ଭାଇ, ମଦ ତ ଗନ୍ଧଲା ଜିନିଷ ଗନ୍ଧବା, ମଦ ତ ଗନ୍ଧଲା ଜିନିଷ ଗନ୍ଧବା, ତାକେ କାଣା ଦେବା ଦୋଷ? ନିଶା ସେପଟେ ତାର ଧରମ କରିଦେସି ମଦ ହୋସ। ଆରେ ଭାଇ, ଯଦି ତୁମେ ନାଇଁ ପିଅ, ନାଇଁ ପିଉଁ ବୋଲି କହ। ଇ ଅମକା ଢିମକା ମଦୁଆନ ବୋଲି କାଁ ଯେ ଏସ କହ କହ? ଆମେ ତ ପିଇଛୁଁ, ପିଉଛୁଁ, ପିଇମୁ, ଯା, ଯେନ୍ତା କର। ଆମେ ତ ପିଇଛୁଁ, ପିଉଛୁଁ, ପିଇମୁ, ଆମର୍ ପଏସା ଏ, ଆର୍ ପଏସାଟା ଯଦି ତୋର୍ ବୁଆ ଦେତା, କାଁ ବୋଲତୋ ମୋର୍ ଭାଇ? ପେଟେ ପିଇକରି ନିଶାର ବତରା ସୁଇ ସୁଇ କଲେ କଲେ, ତୁମେ ନାଇଁ ପିଅ ଭାଜୁ ଚୁପୁର, ଚୁପଡ଼ା କଟା ସବୁବେଲେ। ତୁମେ ଭଲ୍ ଲୋକ। ମଦୁଆ ଆର୍ ମଦ ଗର୍ବିଆ, ମଦୁଆ ଆର୍ ମଦ ଗର୍ବିଆ ଭିତରେ ଫରକ ଅଛେ। ଆର୍ ମଦୁଆ ଭାଇ ଦିଲ୍ ବାଲା ଏ, ସବୁ ସରି ଯାଉ ପଛେ, ସବୁ ସରି ଯାଉ ପଛେ। ତଥାପି ଭଲ୍ ଜିନିଷ୍ ନୁହେଁ ସେ। ମୁଇଁ ମଦର ପ୍ରମୋଟ ନାଇଁ କରବାର୍, ମଦ ସବୁଥିରୁ ଖରାପ ଜିନିଷ୍। ଆସମା ଇଏ ୟୁଟ୍ୟୁବ୍, ଇଏ ହୁସ୍କି ବୋତଲ କାହିଁ ହେଲାନି? ମୋବାଇଲ ଇତାନୁ ବଡ଼ ନିଶା ମଦ। କିନ୍ତୁ ସେଟାକେ ନିଶା ବୋଲି କେହି ନାଇଁ ମାନନ୍ ମୋବାଇଲକେ। ଛୁଆ ମୋବାଇଲ ଦେଖୁଛେ ଯେ ମା ଡାକୁଥିବା, "ଏ ବୁଇ, ଖାଇଦେବୁ ଆ।" "ହଁ ଗୋ, ଯାଉଛେଁ।" "ଏ ବୁଇ, ଖାଇଦେବୁ ଆ।" "ଯାଉଛେଁ, ଯାଉଛେଁ" ବୋଇଲେ 15 ମିନିଟ୍ ଲଗାବା। ଆଲ୍ ମାଲ୍ ଆଏଲା, ବୁଇ ଖାଇ ବସଲା, ତାର୍ ମା ମୋବାଇଲ ଥି ଲାଗିଗଲା। ମା, ଦାଏଲ୍ ଟିକେ ଦିଅ ତ, ହଁ ଯାଉଛେଁ। ମା, ତରକାରୀ ଦିଅ ତ, ହଁ ଯାଉଛେଁ। ଦେଖ, ଇଟା ହଉଛେ ଆମର୍ ସମ୍ପର୍କ। ୟୁଟ୍ୟୁବ ଚ୍ୟାନେଲ୍ ଥି ବାବା ପ୍ରବଚନ। 18ଟା ଚ୍ୟାନେଲ୍ ଖୁଲଲେ 19ଟା ବାବା ପ୍ରବଚନ ଦଉଛନ୍ ଆଜକାଲ ୟୁଟ୍ୟୁବରେ ବି। ଆରେ ୟୁଟ୍ୟୁବ ଚ୍ୟାନେଲ୍ ଥି ବାବା ପ୍ରବଚନ, ୟୁଟ୍ୟୁବ ଚ୍ୟାନେଲ୍ ଥି ବାବା ପ୍ରବଚନ। ବାବା କାଣା କହେସନ୍? ମାୟା ମୋହ ଦୂର କର, ଆଉ ଦୂର ହେଲା ଲୋକ ମୋର୍ ଚ୍ୟାନେଲ୍‌କେ ଲାଇକ୍ ଆଉ ସବସ୍କ୍ରାଇବ୍ କର। ଇଟା ତାକର୍ ବି ବିଜନେସ୍, ମୋର୍ ଚ୍ୟାନେଲ୍‌କେ ଲାଇକ୍ କର, ସବସ୍କ୍ରାଇବ୍ କର। ଇଟା ବାବା ମାନକର୍ ବି ବ୍ୟବସାୟ ହେଇଗଲାନ।